ສວຍແລ້ວ ເປັນຫຍັງຄືບໍ່ຕື່ນ? ຕື່ນແມ ມາທຳງານຂັດດອກເດີ ບໍ່ໄດ້ມານອນຂັດດອກ. ປວດຫົວ ລຸກບໍ່ໄຫວ. ຢ່າມາສຳອອຍ ລຸກ. ໂອ້ຍ. ເຮີ້ຍ ໂຕຮ້ອນ. ກະບອກແລ້ວວ່າປວດຫົວ. ເອົາ ກິນຢາ ຟ້າວເຊົາ ຟ້າວໄປເຮັດວຽກ. ໂອ້ຍ. ແຄ່ນີ້ກະລຸກບໍ່ໄດ້. ມາ ລຸກ. ເຈົ້າເປັນຫ່ວງຂ້ອຍບໍ? ບໍ່ລະ ຢ້ານມາຕາຍທີ່ເຮືອນຂ້ອຍ. ອອກໄປໄດ້ແລ້ວ ຂ້ອຍຊິນອນພັກຜ່ອນ. ຜູ້ໃດປ່ຽນເສື້ອໃຫ້? ໂອ້ຍ ຮ້ອງອີ່ຫຍັງ? ເຈົ້າເຮັດຫຍັງຂ້ອຍ? ໂອ້ຍ ແຄ່ປ່ຽນເສື້ອຊື່ໆ ຮ້ອງກຣີດໄດ້ປານນີ້ ສະແດງວ່າເຊົາໄຂ້ແລ້ວ. ໃສ່ເບິ່ງດູ. ຂ້ອຍເອົາເອກະສານມາໃຫ້ ເຫັນເຈົ້າລືມ. ຄັບ. ຂ້ອຍກັບກ່ອນເດີ. ດຽວ ນັ່ງເປັນໝູ່ແດ່ ຄືຊິຫຼັບນີ້ລະ. ນິວ! ອ້າຍມິທີນ! ມື້ນີ້ອ້າຍມາປະກັນໂຕນິວແລ້ວ. ບໍ່ໄດ້ເວີຍ ຄັນຊິປະກັນຕ້ອງມີເງິນ 6 ລ້ານ. ນີ້ເງິນ 6 ລ້ານ. ໄດ້ມາແຕ່ໃສເງິນ 6 ລ້ານ? ຊ່າງຖາມເນາະ ຖືກລາງວັນທີໜຶ່ງຕົວະ. ຈຸກູ ໄປ ກັບບ້ານເຮົາ. ເອີຍ ໄວມື. ນິວ ດີໃຈບໍ່ໄດ້ກັບບ້ານ? ຈ້າ. ນິວ ອ້າຍກະຮັກນິວມາແຕ່ດົນແລ້ວ ເຖິງເວລາແລ້ວ ອ້າຍຊິບອກວ່າແຕ່ງງານກັນເນາະ. ນ້ອງແຕ່ງງານກັບອ້າຍບໍ່ໄດ້. ເປັນຫຍັງນິວ? ນ້ອງມີຄົນທີ່ຮັກຢູ່ແລ້ວ. ຂໍໂທດເດີອ້າຍ. ເອົາເສື້ອມາຄືນ. ມາໄດ້ຈັ່ງໃດ? ເຫັນເສື້ອຫຼົ່ນຢູ່ກະເລີຍເອົາມາໃຫ້. ລອຍໄປຕັ້ງແຕ່ຍາມໃດ? ດີໃຈນຳເດີ ທີ່ເຈົ້າຊິໄດ້ແຕ່ງງານແລ້ວ. ໃຜຊິແຕ່ງ? ກະເຈົ້າຫັ້ນຕົວະ ເຫັນສວມແຫວນໃຫ້ກັນຢູ່. ໃສແຫວນ? ບໍ່ມີ. ເອົ້າ. ຊາດນີ້ຄືຊິແຕ່ງກັບຜູ້ອື່ນບໍ່ໄດ້ແລ້ວລະ. ໝາຍຄວາມວ່າຈັ່ງໃດ? ກະໃຈມັນຢູ່ນີ້ແລ້ວ.